ຜູ້ສາວງາມໆກັບບ້ານຈັກມື້ເດ້ເນາະ. ໃສພີ່ນ້ອງບ້ານສຽວ ຄົນໂສດຂໍສຽງແດ່ເລັວ. ປາດ ຫຼາຍຢູ່ຕົວະນີ້. ປາດ ຄືຊິເລືອກໄດ້ບາດທີນີ້. ເອົ້າ ບາດທີນີ້ນ້ອງຢູລິມີອີ່ພໍ່ມາແນະນຳນະຄັບຜົມ. ອີ່ພໍ່ບໍ່ໄດ້ລ້ຽງ ເອີຍ ລ້ຽງນ້ອງຢູລິມາຢູ່ດອກ ແຕ່ວ່າເພິ່ນເປັນພໍ່ແທ້ໆ. ດຽວຊິເອົາມາໃຫ້ເບິ່ງ. ອີ່ພໍ່ ອີ່ພໍ່ຢູ່ໃສລະ? ອີ່ພໍ່ ໂອ້ ວ່າຈັ່ງໃດລະຫຼ້າເອີຍ? ເອົາ ເຈົ້າຢູ່ໃສລະ? ມາຫາຂ້ອຍແດ່. ໂອ້ ດຽວເດີ ໃຫ້ພໍ່ໃສ່ສົ້ງຈັກຄາວກ່ອນເດີຫຼ້າເດີ ພໍ່ກຳລັງໄປຂີ່ມາເມື່ອກີ້ຊະດອກ. ໂອ້ຍ ໂອ້ຍ ນີ້ເດ້ ອີ່ພໍ່ຂ້ອຍມາແລ້ວ ຜູ້ໃຫຍ່ບ້ານໃຫຍ່ນີ້. ໂອ້ຍ ສະຫວັດດີຄັບຜົມ ສະຫວັດດີພໍ່ແມ່ພີ່ນ້ອງຊາວບ້ານສຽວຄັບ. ໂອ້ຍ ຕົກມາປີນີ້ບໍ່ໄດ້ເປັນ ມາເທື່ອນີ້ບໍ່ໄດ້ເປັນພິທີກອນເດ້ບາດນີ້. ເປັນອີ່ຫຍັງລະບາດນີ້? ມາເປັນພໍ່ກຳນັນຊະແລ້ວ. ສະຫວັດດີລູກບ້ານສູ່ຜູ້ສູ່ຄົນຄັບ. ຂໍສຽງພີ່ນ້ອງບ້ານສຽວແດ່. ຂໍຟັງສຽງສຽວໆແດ່ເລັວ. ຕິໂທ ຟັງສຽງ. ໂອ້ຍ ຂ້ອຍຮູ້ສຶກຂ້ອຍກະປີ້ກະເປົາທັນທີເລີຍ ໄດ້ຍິນສຽງຜູ້ສາວບ້ານສຽວນີ້ເນາະ. ອັນມື້ນີ້ຜົມມາ ຜົມຢາກໄດ້ຜູ້ສາວແໝ ແບບຢາກໄປແຕ່ງເລີຍແໝ. ວ້າຍ ອີ່ຫຼີບໍ່ລະ? ແມ່ນ ມີຜູ້ສາວຢູ່ຜູ້ໜຶ່ງເດ້. ໂອ້ຍ ລູກຂ້ອຍແຕກນົມແລ້ວ ຄືຊິຢາກໄດ້ເມຍໄວແທ້. ຜູ້ສາວເຄີຍເຫັນໜ້າຢູ່ບໍ່ລະລູກ? ອຸ້ຍ ບໍ່ເຄີຍເຫັນດອກ ເຄີຍເຫັນແຕ່ໃນເຟສ. ເຂົາກໍຜູ້ງາມຢູ່. ບໍ່? ແມ່ນຄັບ. ໂອ້ຍ ຢູ່ບ້ານໃດລະ? ໂອ້ຍ ຢູ່ບ້ານສຽວນີ້ລະ. ບ້ານສຽວນີ້ຕິ? ບ້ານສຽວນີ້ລະຄັບ. ພໍ່ຄືຢາກເຫັນແທ້ ເບິ່ງແຕ່ໜ້າເວທີ ຜູ້ງາມປານນີ້ ຜູ້ສາວຢູ່ໃນເຟສຊິງາມສ່ຳໃດຊັ້ນເດ້. ໂອ້ຍ ງາມແນ່ນອນຄັບຜົມ. ພາຜົມໄປແຕ່ງແດ່ເດີ. ຮະ? ພາຜົມໄປແຕ່ງແດ່. ໄປແຕ່ງເລີຍບໍ່ລູກ? ແມ່ນຄັບ. ຄືຊິແຕ່ງໄວແຕ່ງວາແທ້ລູກ. ໝັ້ນໃຈລະໄປ? ໝັ້ນໃຈຄັບ ຜົມຢາກໄດ້ແຮງ. ຢາກໄດ້ເລີຍບໍ່ລູກ? ຢາກໄດ້ແຮງຄັບ. ນີ້ແມ່ນ້ອງຢູລິໃຫ້ເອົາຢູ່ບໍ່? ວ່າຊັ້ນ. ໂອ້ ແມ່ກະໃຈງ່າຍ ໃຈງ່າຍ. ໄປຊັ້ນ ຄັນແມ່ອະນຸຍາດ ພໍ່ກະຊິໄປແຕ່ງໃຫ້ລະ. ໂອ້ ໄດ້ຄັບຜົມ. ໄປ ໄປ ພາພໍ່ໄປເບິ່ງແດ່ ຢູ່ໃສລະລູກ? ຢູ່ໃສລະ? ເມຍຢູ່ໃສລະ? ດຽວພໍ່ພາໄປເບິ່ງກ່ອນເດີ. ເອື້ອຍຄົນງາມຊື້ຊ່ອຍນ້ອງແດ່ ເອື້ອຍຄົນງາມກະຊື້ຊ່ອຍນ້ອງແດ່ ເອື້ອຍຄົນງາມ. ໂອ້ຍ ຊິມາເອື້ອຍຄົນງາມ ແມ່ມັນຊິປອບເອີຍ. ໃຜຊິຢາກຊື້ຊ່ອຍປອບ ຍຳໜ້າມຶງຢູ່ຫັ້ນ. ດຽວມຶງໜ້າກ່ອນ ຜີກະສືມຶງແຕ່ງມາແມ່ມຶງຫຍັງດຽວນີ້. ເຜື່ອອີແມ່ ຂ້ອຍຊິໄດ້ຜົວອີ່ຫຼີບໍ່ມື້ນີ້? ອີ່ຫຍັງເກາະ? ຂ້ອຍຊິໄດ້ຜົວອີ່ຫຼີບໍ່ມື້ນີ້? ມຶງຊິໄດ້ຜົວ? ນີ້ມານີ້ ມຶງໄປຫາມາແຕ່ໃສລະຜົວນັ້ນນະ? ໂອ້ຍ ຂ້ອຍຮູ້ຢູ່ອອນລາຍອັນດຽວ. ພໍ້ຢູ່ອອນລາຍ? ອີ່ປາກດຽວເອີຍ ມຶງເວົ້າກະຍັງເວົ້າບໍ່ຖ່ອງ. ປານນັ້ນມຶງກະຍັງຢາກໄດ້ຜົວຢູ່ເນາະ. ບັດເບິ່ງນີ້ແມ່ ເອີ ມາຫາ ມຶງນັດເຂົາແລ້ວບໍ່ ເຂົາຊິພາພໍ່ມຶງ ຜົວມຶງມາອີກ. ບໍ່ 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 ບໍ່ແລ້ວ ໄດ້ແທ້ໆລະຜົວມື້ນີ້. ກູຈະແມ່ນຟັງອີ່ປອບນີ້ເວົ້າ ກູຈະແມ່ນຫາຍໃຈບໍ່ທົ່ວທ້ອງເນາະ. ມຶງເວົ້າຄືຄົນປົກກະຕິ ມຶງຊິຕາຍຕິອີ່ເປດມຶງເອີຍ. ເອີຍ ມັນຕາຍມັນຕົວໜຶ່ງ ໃສ່ຫົວເນີ້ຍ. ເປັນອີ່ເອີຍ ໄປງານແນວບາດນີ້ ໄລ່ໝາໃຫ້ແດ່ ມີຄົນຢູ່ບ້ານບໍ່ເນາະ? ອັນນີ້ເຂົາມາແລ້ວ ຕອນນັ້ນອີ່ເປດ. ນີ້ລະ ອີ່ພໍ່ ນີ້ລະ ນີ້ລະ ສາວຂ້ອຍ ມາ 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 ອີ່ພໍ່. ເຮີ້ຍ ໃຈເຢັນລູກ ໃຈເຢັນ ຢ່າຟ້າວ ຢ່າຟ້າວ. ໂອ້ຍ ນ້ອງລູກຂ້ອຍກະຈະແມ່ນໃຈຮ້ອນຮ້າຍ ຄັນວ່າເລື່ອງຢາກໄດ້ເມຍນີ້ ໃຈເຢັນໆລະ. ໃສລະ? ໂອ້ຍ ສະຫວັດດີຈ້າ. ສະຫວັດດີຄັບ. ອັນນີ້ພໍ່ໃສ່ບໍ່ຄັບນີ້? ໂອ້ຍ ນີ້ບໍ່ພໍ່ດອງນັ້ນນະ ກູຊິພາມາຂໍລູກສະໃພ້ບໍ່ຄະເນ່ຍ? ອັນນີ້ຜູ້ໃດນີ້ຄັບ? ແມ່ຄ່ະ ແມ່. ແມ່ຂອງໃຜ? ແມ່ຂອງນ້ອງເດັ່ນເມືອງສີຄ່ະ. ຫາ ອ້າຍວ່າ ອ້າຍ ເພາະວ່າເຫັນໜ້າແມ່ມັນແລ້ວບໍ່ຢາກເຫັນໜ້າລູກມັນແໝ. ເຮີ້ຍ ເບິ່ງແຕ່ທາງຫຼັງລູກນີ້ ຜູ້ງາມຜູ້ຈົບເດ້ນີ້. ລູກເຄິ່ງເດີ ລູກເຄິ່ງ. ໂອ້ ລູກເຄິ່ງຕິ. ຈ້າ ໂອ້ຍ ລູກເຄິ່ງ ຈະເຫັນໜ້າແມ່ມັນແລ້ວ ມັນຊິເປັນເຄິ່ງຄົນຫຼືເຄິ່ງຜີພຸ້ນນີ້. ພໍ່ມັນເປັນຄົນສິງກະໂປຄ່ະ. ຕິ ແມ່ມັນເດຊັ້ນ? ເຂົາລະຊອງ. ໂອ້ຍ ອັນມັນຂອງຂວັນຕົວ 5 ຂວບ. ໂອ້ຍ ມື້ນີ້ວ່າຊິອັນ ພາລູກຊາຍມາຂໍເອົາລູກສາວຊັ້ນເດ້ ມາຂໍເອົາລູກຊາຍ. ນັ້ນນະ ໃຫ້ເບິ່ງດູ. ຄັບ ນີ້ລະຄັບ. ມາໃສ່ຊຸດແດງກິນຄືນແທ້ບັກຫຼ້າ. ເປັນຈັ່ງໃດເນາະ ພໍ່ມັນ ບໍ່ ລໍຢູ່. ຍອມບໍ່ແມ່ ຍອມບໍ່? ໃຫ້ແມ່ເອົາຊະເດີຫຼ້າ ມຶງບໍ່ຕ້ອງເອົາດອກ ໃຫ້ກູຂໍຊະເດີ. ໂອ້ຍ ແມ່ດອງຈັ່ງໃດ ຄັນເອົາກັບແມ່ບໍ່ຕ້ອງເສຍຄ່າດອງດອກ. ວ້າຍ ມາສ້າງວ່າແທ້ ແມ່ດອງຈັ່ງໃດຊິມາເອົາລູກເຂີຍມັນ ບໍ່ໄດ້ ບໍ່ໄດ້. ເອົາ ບໍ່ໄດ້ບໍ່? ມື້ນີ້ຕັ້ງໃຈຊິມາຂໍລູກສະໃພ້ເດ້. ຊິມາຂໍລູກສະໃພ້. ແມ່ນ. ແມ່ນ ສະເປັກໂຕບໍ່ແບບນີ້? ສະເປັກເລີຍຄັບອີ່ແມ່. ອາ ຈັ່ງຊັ້ນ ກ່ອນຊິພົບໜ້າເຈົ້າສາວມັນຕ້ອງມີໝໍພາມໝໍຫຍັງມາສວດມາສູ່ກ່ອນແນ່ເນາະ. ຕຽມໄວ້ແລ້ວເຈົ້າຂ້າ ຕຽມໄວ້ແລ້ວ ຕຽມໝໍພາມໄວ້ແລ້ວ. ເອົາຕິ ພາດໄປນ້ອງຂ້ອຍຄືດີແທ້ ພີ່ນ້ອງ ຕຽມພ້ອມສູ່ອັນ.